କୁହାଯାଉଥିଲା ଯେ 5Tରେ କୋଟି କୋଟି ଟଙ୍କା ଖର୍ଚ୍ଚ କରିକି ବିଭିନ୍ନ ସ୍କୁଲ କଲେଜର ରୂପାନ୍ତରୀକରଣ କରାଯାଉଛି। ହେଲେ ଆଜି ଏଇ ରୂପାନ୍ତରୀକରଣ ସୁବିଧା ବଦଳରେ ଅଧିକ ଅସୁବିଧା ହେଉଛି। ଆମେ ଅଛୁ କଳାହାଣ୍ଡି ଜିଲ୍ଲା ଗୋଲାମୁଣ୍ଡା ବ୍ଲକର ସାନଚେର ଗାଁର ବସ୍ତରନ ମହାବିଦ୍ୟାଳୟ, +2 ମହାବିଦ୍ୟାଳୟରେ, ଯୋଉ ଜାଗାରେ କି ଆଜି ଦେଖନ୍ତୁ, କଲେଜର ହଜାର ହଜାର ଛାତ୍ରଛାତ୍ରୀ ରାଜରାସ୍ତାରେ ଅଛନ୍ତି। ସେମାନଙ୍କର ଗୋଟେ ଅଭିଯୋଗ ଯେ ଯୋଉ 5T କାମ ତାଙ୍କ ସୁବିଧା ପାଇଁ ହେଉଥିଲା, ସୁବିଧା ପରିବର୍ତ୍ତେ ଅସୁବିଧା ଅଧିକ ହେଇଛି। ତ ଆମେ କିଛି ଛାତ୍ରୀଙ୍କର ସିଧାସଳଖ ପ୍ରତିକ୍ରିୟା ନେବା ଯେ ଆଜ୍ଞା, କାଣା ହେଇଛେ, କାଁଟା ହେଲା ଯେ ଆଜି ରାଜରାସ୍ତାକେ ଆସିକିରି ଷ୍ଟ୍ରାଇକ୍? ଆମେ ଭାବୁଥିଲୁ କି 5T କାମ ହେଲେ ଆମେ କିଛି ନିକେ ସୁବିଧା ମିଲବା ଆମକେ, ବାକି ନିକେ ଆମର କଲେଜ ଆଗରୁ ବେଷ୍ଟ ଥିଲା। ଏବେ ସବୁ ଭାଙ୍ଗି ରୁଜି ଦେଇକିନା ଲ୍ୟାବ୍ ମନକେ ଭାଙ୍ଗି ଦେଇଛନ୍ ଆର୍ ସବୁକେ ଭାଙ୍ଗି ଦେଇଛନ୍। ତ ସବୁଥି ଦୁର୍ନୀତି। ମୁଇଁ ଆପଣକେ କଥାଟେ କହି ଦଉଛେଁ, ଜେଇକେ ନାଁ ପଚରାଲା କି ନିକେ ଆପଣଙ୍କର ନାଁ କାଣା, ନାଁ ବେଲା କି ନାଁ ନାଇଁ କହିଛେ ସେ, ବେଲେ ଭାବନ୍ କି କେତେ ନିକେ ଉପରୁ କରପ୍ସନ୍ ହେଇଛେ। କାରିଗର ମନକେ କୁହାଯାଉଛେ କି ଇଟା ଇ କାମ ଠିକ୍ ସେ କର, ବାକି ସେମାନେ ଠିକ୍ ସେ ନାଇଁ କରବାର୍। କାଏଁ ଯେ କି ସେମାନକେ ଉପରୁ କୁହାଯାଉଛେ କି କାର୍ କଥା ଶୁନବ ନାଇଁ, ଯେତ୍କି ଥାର୍ଡ କ୍ଲାସ୍‌ରୁ ଥାର୍ଡ କ୍ଲାସ୍ କାମ ହେବା, ସେ କାମ କରବ। ଗୁଟେ ବସ୍ତା ସିମେଣ୍ଟ ନେ ଇମାନେ 20 ନିକେ କାଣା ନୁ, 20 ଘମଲା ବେଲ୍ ଦଉଛନ୍ ଆରୁ ନିକେ କାମ କରୁଛନ୍। ତ ଘର୍ ନାଇଁ ଗଲବା ଯେ ଆମର୍ ଘର୍ ଗଲବା କେଁ? ସେମାନଙ୍କର ତ କିଛି ଯାଏ କାନି, କାଏଁ ଯେ କି ତାକର୍ ପିଲା ଟୁକେଲ୍ ତ ନାଇଁ ପଢବାର୍, ଗରିବ୍ ଦୁଖୀ ଲୋକର୍ ପିଲା ଟୁକେଲ୍ ପଢୁଛନ୍, ତାକର୍ ବୁଆର୍ କେଁ ଯାଉଛେ? ହେଥିର୍ ଲାଗି ସେମାନେ ନିକେ କାଣା ନୁ ଦୁର୍ନୀତି ଉପରେ ଦୁର୍ନୀତି। ଜେଇକେ କହିଲେ ଖାଲି କଣ ମଣ କରୁଛେ ଆର୍ କିଛି ନାଇଁ କରବାରେ। ଆଉ ଦେଖନ୍, ଇନେ ଗୁଟେ ଜିନିଷ୍ ଯେ ବଢ଼ିଆ ବଢ଼ିଆ ଲାବୋରେଟୋରୀ ହେବା, ବଢ଼ିଆ ବେଞ୍ଚ ଡେସ୍କ ପଡ଼ବା, ବହୁତ ସୁନ୍ଦର କରି ଫ୍ୟାନ୍ ତଲେ ବସବ ଆର୍ ପଢ଼ବ ବୋଲିକିରି କୋଟି କୋଟି ଟଙ୍କା ଖର୍ଚ୍ଚା ହେଲା। ତ କିଛି କିଛି ସୁବିଧା ପାଇବାଟା ଆରମ୍ଭ ହେଲା ନା? କିଛି ନାଇଁ ହେବାର। ଆଘ ଆମରଟା ବେଷ୍ଟ ଥିଲା, ଏବେ ତକ୍ ନାଇକେ 50 ଟଙ୍କିଆ କେପାସିଟର ଗୁଟେ ଫ୍ୟାନ୍ ନାଇଁ ଲଗେଇ ପାରବାର୍। ଆମେ କେତେ ଗୁଲଗୁଲା ହେଇକିନା ପାଠ ପଢୁଛୁଁ। ଖାଲି ଆର୍ ସ୍ମାର୍ଟ ବୋର୍ଡ ଲାଗବା ତିନଟା, ପୁରା ତିନଟା ରୁମ୍‌ରେ ପୁରା ସ୍ମାର୍ଟ ବୋର୍ଡ ହେବା, ବାକି ଏବେ ତକ୍ ସ୍ମାର୍ଟ ବୋର୍ଡ ନାଇଁ ହେବାର ତାଲେ। ନିଶ୍ଚିତ ଭାବେ ଆପଣମାନେ ଶୁଣୁଥିଲେ ଯେ ଜଣେ ଛାତ୍ରୀଙ୍କର ପ୍ରତିକ୍ରିୟା, ଆଉ ଜଣେ ଛାତ୍ରୀଙ୍କର ବି ପ୍ରତିକ୍ରିୟା ନେମା ଯେ ଆଜି ରାଜରାସ୍ତାରେ ଆପଣମାନେ କାଁ କାଜେ ଓହ୍ଲେଇଲେ ଏଇଟା? 2023 ମସିହାରେ ଆମର ଅନୁଷ୍ଠାନକେ 5T ଅଧୀନରେ ନିଆଯାଇଥିଲା। ସେଥିର୍ ଲାଗି 1 କୋଟି ଟଙ୍କା ଆଇଥିଲା, କିନ୍ତୁ ବିଡିଓ ସାର୍ କହିଲେ 20 ଲକ୍ଷ ଟଙ୍କାର କାମ ହେଇଛେ, କିନ୍ତୁ ସେଟା ବି ନେଇ ହେବା। ବେଞ୍ଚ ମାନେ ଯେତେ ସବୁ ଆସିଛେ, ଆପେ ଆପେ ଭାଙ୍ଗି ଯାଉଛେ। ପିଇବା ପାଣିର ସୁବିଧା ନେଇ ନା, ପାଇଖାନା ସୁବିଧା ନେଇ ନା। ନିଶ୍ଚିତ ଭାବେ ଆପଣ ଶୁଣୁଥିଲେ, କିଛି ଛାତ୍ରଙ୍କର ବି ପ୍ରତିକ୍ରିୟା ନେବା ଯେ ଆଜି ଦେଖନ୍, ଆପଣମାନେ ଭିତରେ ପାଠ ପଢ଼ବା କଥା, 4 ମାସ ଗଲେ ପରୀକ୍ଷା ଅଛି ଆପଣମାନଙ୍କର, ଇ ରାଜରାସ୍ତାରେ ଆଜି ଷ୍ଟ୍ରାଇକ୍ କରବାକେ ପଡୁଛେ, କାଏଁଥିର୍ ଲାଗି? ଆମେ ଶୁଣବାକେ ପାଇଲୁ କି 5T କାମ ଲାଗି 1 କରୋଡ଼ ଟଙ୍କା ଆସିଛେ। ତ ସେଥିର୍ ଲାଗି ଆମେ ଏବେ ତ ଦେଖଲ କେନ୍ତା ଭାଙ୍ଗି ଦେଇଛନ୍ ଲ୍ୟାବ୍, କିଛି ବନବା ନି ନା। ସେଥି 1 କରୋଡ଼ରୁ ଦେଖବାକେ ମିଲୁଛେ କି 20 ଲାଖ୍‌ର ବି କାମ ନାଇଁ ହେବା। ବେଞ୍ଚ ମାନେ ବି ଯେନ୍ଟା ଆସିଛେ, ବସିଦେଲେ ଭାଙ୍ଗି ଯାଉଛେ, ପାଏନ୍ ଗଲୁଛେ କ୍ଲାସରୁମ୍‌ରେ, ଆରୁ ଲାଇଟ୍ ସୁବିଧା ନାଇଁ ନା, ଅନ୍ଧାରରେ ପଢ଼ବାକେ ପଡୁଛେ। ନିଶ୍ଚିତ ଭାବେ ଆପଣ ଶୁଣୁଥିଲେ ଯେ ଏଇ ଜାଗାରେ ପାଖାପାଖି ବସ୍ତରାନ ମହାବିଦ୍ୟାଳୟ, ଯୋଉ +2 ମହାବିଦ୍ୟାଳୟ ରହିଛି ଗୋଲାମୁଣ୍ଡାର ଗୋଟେ ଉପାନ୍ତ ଅଞ୍ଚଳରେ, ତ 5Tରେ ରୂପାନ୍ତରୀକରଣ ଦ୍ୱାରା ଅନେକ ଛାତ୍ରଛାତ୍ରୀ ସୁବିଧା ପାଇବେ ବୋଲି ଯୋଉ କୁହାଯାଉଥିଲା, ଯେହେତୁ ଏଇ କାମରେ ପ୍ରବଳ ଦୁର୍ନୀତି ହେଇଛି, ସେଥିପାଇଁ ସେମାନେ କୌଣସି ସୁବିଧାର ଲାଭ ଉଠେଇ ପାରୁନାହାନ୍ତି। ଏଥିପାଇଁ ଆଜି ହଜାର ହଜାର ଛାତ୍ରଛାତ୍ରୀ କଲେଜ ବନ୍ଦ କରି କଲେଜ ଗେଟ୍ ସମ୍ମୁଖରେ ଏପରି ଧାରଣା ଦେଇଛନ୍ତି। କଳାହାଣ୍ଡି ଜିଲ୍ଲା ଗୋଲାମୁଣ୍ଡା ବ୍ଲକ ସାଞ୍ଚେର ଗାଁରୁ ଇଙ୍ଗିତ ପଣ୍ଡା,